ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ହି ଜନମ ଦେଇ କାହିଁ ଛାଡ଼ି ପଲାଲା, କିନ୍କେ ଗଲା ମୋର୍ ମା। ହି ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ହି ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଜନମ ଦେଇ କାହିଁ ଛାଡ଼ି ପଲାଲା, ଓ, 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 ଓ। ଜନମ ଦେଇ କାହିଁ ଛାଡ଼ି ପଲାଲା, ଜନମ ଦେଇ କାହିଁ ଛାଡ଼ି ପଲାଲା, କିନ୍କେ ଗଲା ମୋର୍ ମା, କିନ୍କେ ଗଲା ମୋର୍ ମା। ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। କେ ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଏତେ କହ ଗୋ ସମଲେଇ ମା, କହ କହ ଗୋ ସମଲେଇ ମା, ଏତେ କହ ଗୋ ସମଲେଇ ମା। କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ଏ ମୁଇଁ କାହାକେ କହେବି ମା, କହ ଗୋ ସମଲେଇ ମା। ମା ଗୋ! ଯେନ୍ ବାଟେ ଗଲେ ଗୋ ମୁଇଁ, ସଭେ ଡାକି ମତେ କହୁଛନ୍, କାହା ଘର ଧନୀ ତୁଇ ତ, ମା ବୁଆ କିଏ କହୁଛନ୍। ଓ, କାଏଁ ବୋଲି କହେମି କହ, ମୁଇଁ କିଛି ଜାନି ନାଇଁ। ମୋର୍ ମା ବୁଆ କିଏ ଯେ, କେଭେ ମୁଇଁ ଦେଖି ନାଇଁ। ତୁଇ କହ ଗୋ ସମଲେଇ ମା, କହ କହ ଗୋ ସମଲେଇ ମା, କେତେ କହ ଗୋ ସମଲେଇ ମା। ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ମୁଇଁ କାହାକେ କହେବି ମା, ଇହାଦେ କହ ଗୋ ସମଲେଇ ମା। ନାନୀ ଲୋ। ବାବା। ଇନେ ଆଉ ଭଗବାନକେ ଯେତେ ଡାକଲେ ଭଗବାନ ନାଇଁ। କାଇଁ ହେଲା ଯେ ଗୋ? ଇଟା ହଉଛେ, ନାଇଁ, ମା ବୋଇଲେ ସେଟା ହଉଛନ୍ ଇଚ୍ଛାମୟ ହରି। ହଁ। ତୋର ଦୟା କଲେ ହରି, ହରି। ପଙ୍ଗୁ ଯେ ଲଙ୍ଘି ପାରେ ଗିରି। ଭଗବାନଙ୍କର ଇଚ୍ଛା ହେଲେ ତ ଭଗବାନ ଶୁଣିବେ। ମଣିଷର କର୍ତ୍ତବ୍ୟ। ହଁ। ମଣିଷଙ୍କର ହେଲା କର୍ତ୍ତବ୍ୟ ଆଉ ଭଗବାନଙ୍କର ହେଲା ଇଚ୍ଛା। ଇଚ୍ଛା। ତାକର ଇଚ୍ଛା ନାଇଁ ହେବା ତ ଗଛ ପତ୍ର ମଧ୍ୟ ନାଇଁ ହଲେ। ତାଙ୍କର ଆଜ୍ଞା ହେଲେ ଯେ। ହଁ, ତେଣୁ କରି କରି ଆମେ ଭଗବାନଙ୍କୁ ଏକ ମନ ଏକ ଚିତ୍ତରେ ଡାକମା। ହଁ। ଭଗବାନ ନିହାତି ଭାବରେ ଶୁଣବେ। ଡାକି ଦେଖମା ନାଇଁ? ହଏ ଗୋ। ଆସ ହେ। ସଞ୍ଜୟ ପ୍ରଧାନ। Ward member. ହେ ହୋ। ହଏ ଗୋ। ୱାର୍ଡ ମେମ୍ବର ହେ। ତୁମେ ଏନ୍ତା ଲାଇନ ଲଗେଇଛ। କହ୍ନେଇ ନ କର ବିମନ, ତୁମ ପାଇଁ ନ ବୁଝଇ ମୋର ଅବୁଝା ମନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ରାଧେ। ଇ ଜଗତର ନାଥ ତୁମେ ଦୟାଲୁ ଠାକୁର, ଶରଣ ଦିଅ ହେ ପୟର ଚନ୍ଦା ଚରଣ, ପଶି ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଏ ମୀନା। ହଁ। ଭଗବାନ ଆର୍ ଶୁନବେ ଲେଖେ ଲାଗୁଛେ ତମକୁ? କେ ମା, ଭଗବାନ ତ କଲି ଯୁଗ। ସତ୍ୟ ଯୁଗରେ ଥିଲା ଧ୍ୟାନ। ହଁ, ହଁ, ହଁ। ତ୍ରେତୟା ଯୁଗରେ ଯଜ୍ଞ। ହଁ, ହଁ। ଦ୍ୱାପର ଯୁଗରେ ସେବା। ସେବା। କଲି ଯୁଗେ କେବଳ ନାମ। ନାମ। ଭଗବାନଙ୍କର ନାମ ସିବା କଲି ଯୁଗରେ କିଛି ନାଇଁ ନ। ହଏ ଗୋ। ନାଇଁ, ନାଇଁ। ନନି ନା? ତେଣୁ କରି କରି ସେଇ ନାମକେ ଆମେ କଲି ଯୁଗରେ ଗାନ କରି କରି, ହଁ, ଇ କଲି ଯୁଗ ଭବ ସାଗରୁ ମୁକ୍ତି ପାରି ହେମା ଗୋ। ବୁଝିଲ? ହଁ। କାଣା ବୁଝିଲ? ଜାନଲୁ ଗୋ, ତମର ବୋଉ କାଁ ବୋଲୁଛନ୍? କାଁ ବୋଲୁଛନ୍? ଇ କଲି ଯୁଗେ ତମେ ଯଦି ମୁତି ହେବ। ଏ। ମୁତି ହେବେ କେଁ? ରାତି ସେ। ମୁତି ବୋଇଲେ? ରାତି ସେ। ମୁକ୍ତି। ଓ, ମୁଶ୍ରୀ? ମୁକ୍ତିରେ ଗାଡ଼ସା। ମୁକ୍ତି ପାଇବ ପ୍ରଭୁଙ୍କର ନାମ ଗାନ କରି କରି। ଏ, ମୋର ଗାଲକେ ନିଚେ ବାବୁ ତ। ଯେବେ ଯେବେ କେତେ ଇ ମନ ଭଜୁଥା ତୁଇ ହରି ନାମରେ। ହରେ କୃଷ୍ଣ ହରେ ରାମ। ଏ ଝୁମରା। ଝୁମୁ ଝୁମୁ ଝୁମୁରା। ମାରିଦେଲା। ମାରିଦେଲା ରେ ଝୁମୁ ଝୁମୁ ଝୁମୁରା। ହି ମନ ଜପୁଥା ତୁଇ ରାତି ଦିନରେ। ରାଧେ କୃଷ୍ଣ, ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ନାମେ କି ରସ ଅଛି। ଅଛି। ପାନ କଲା ଲୋକ ସିନା ଜାଣିଛି। ହଁ, ହଁ। ଆଗୋ ହରି ନାମ ଯେ ଇ ସଂସାରରେ ସାର। ସାର। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନନି, ହଁ, ହଁ, ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଏ ବିଲା ଆମର ବର୍ଷା ଏବଂ ମାମୁନି, ସେ ଦୁଇ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହଉ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ହରି ହରି ବୋଲ। ଆମର ଇ ଗାନ ନା କେନ ବନି? ଇ ଗାନ ନା ବଟିକା। ବଟିକା ନାଇଁ ସେ ଗୋ। ବଟିକା। ଗମ୍ହାରୀ, ଗମ୍ହାରୀ। ଗମ୍ଭାରୀ। ମୁଇଁ ଯେ ବଟିକା ବୋଲୁଛେ, ଗମ୍ହାରୀ। ଆମର ଇ ଗମ୍ଭାରୀ ଗାଁ ଆଜି ତମକୁ କେନ୍ତା ଲାଗୁଛେ? ଏ ମା, ମତେ ତ ମାନେ ରତଘିଚା ବାଗି ଲାଗୁଛେ ଗୋ। କାଁ ହେଲା ଯେ ରତଘିଚା ଲେଖେ ଲାଗୁଛେ ତମକୁ? ବୋଇଲେ କାଁ ଯେ ରତଘିଚା ବାରି ଲାଗୁଛେ? ସମସ୍ତେ ଆମେ ତ ଏଇ ଗାଁକେ ଆଜି ନୂଆ, ନୂଆ, ନୂଆ ହିଁ ଆସିଛୁ। ଓ, ବୋଇଲେ ରୋଡେ ତ ମେନ୍ ରୋଡ ରାସ୍ତାରେ ତ ଡେଲିଆ ଭିତରକେ ଟିକେ ନେଇ ଢୁକିତି ପୁତା। ଯେ? ଯେ ଇନେ କାହାକେ ଡାକଲେ ଶୁନଲେ? ଏ ମା, ଇନେ ତ କେତେ ନି କେତେ ଲୋକ ପୁତା। କିଏ, କିଏ? ଇଆଡ଼େ ମାତା ଅଛନ୍, ପିତା ଅଛନ୍, ଭାଇ ଅଛେ, ବନ୍ଧୁ ଅଛେ, ପାଖେ ଘର ଅଛେ, ଦ୍ୱାର ଅଛେ, ଲାଇନ ଖମା ଅଛେ, ଖୋଲ ଅଛେ, ଢୋଲ ଅଛେ, ତୁମା ଅଛେ, ଲିସାନ ଅଛେ, ଏମଲି ଅଛେ। ଏ ପିଲା। ହଁ। ହେତେ ଲୋକକେ ଡାକଲେ କାଣା ଭଗବାନ ଶୁନବେ? ନାଇଁ, ପାଖେ ଏତେ ଲୋକ ଅଛନ୍ ଗୋ, ତମର ଇଚ୍ଛା ଯାହାକେ ଲାଗୁଛେ ମା, ତାହାକେ ଡାକ। ଡାକି ଦେଖମା ନାଇଁ ଗୋ? ଓ। ହେ ଭୋଲେ ବାବା ବୋଲି, ଭୋଲେ ବାବା ବୋଲି ଡାକ ଦେଉଛେ ହୋ। କିଏ ରହିଅଛ କି ଠାନେ? ତୁମର ନାକେ ଧରି ଭବୁ ହେମି ପାରି। ହି ତୁମର ନାକେ ଧରି ଇ ଭବୁ ହେମି ପାରି। ଆହି ପ୍ରଭୁ ଡମ୍ବରୁଧାରୀ। ଏ କାହାର ଭାବର ଭୋଲେ ପଡ଼ି ହଏ ହୋ ଭୋଲାନାଥ। ଇ ମତେ ଗଲ ପାଶିରେ। କାହାର ଭାବର ଭୋଲେ ପଡ଼ି ହଏ ହୋ ଭୋଲାନାଥ। ଇ ମତେ ଗଲ ପାଶିରେ। ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କି ଠାନେ? ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କି ଠାନେ? ହେ ତୁମ ନାକେ ଧରି ଭବୁ ହେମି ପାରି, ତୁମ ନାକେ ଧରି ଭବୁ ହେମି ପାରି, ଆହେ ପ୍ରଭୁ ଡମରୁଧାରୀ। କାହାର ଭାବର ଭୋଲେ ପଡ଼ି ହଏ ହୋ ଭୋଲାନାଥ। କାହାର ଭାବର ଭୋଲେ ପଡ଼ି ହଏ ହୋ ଭୋଲାନାଥ ଗଲ ପାଶି। ହେ ମଶାଣି ପଦାରେ ଘର ହୋ ବାବା ବୃଷଭ ବାହନ ତୋର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ମଶାଣି ପଦାରେ ଘର ହୋ ବାବା ବୃଷଭ ବାହନ ତୋର। ହେ ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ତତେ କାଣା ମୁଇଁ ପାଏମି, ଆରୁ ତତେ ଦେମି। କାଣା ମୁଇଁ ପାଏମି, ଆରୁ ତତେ ଦେମି, ତୁମର କୁରିଆକେ ଆସି। କାହାର ଭାଗର ମନେ ପଡ଼ି, କହି ହୋ ଭୋଲାନାଥ ଗଲ ମାସି ରେ। କାହାର ଭାଗର ମନେ ପଡ଼ି, କହି ହୋ ଭୋଲାନାଥ ଗଲ ମାସି ରେ। ନନିଲୋ। ବାବା। ତୁମ ମାମୁଁ କହେଲେ ତୁମର ପିଲା। ମେସି ଆଗୋ ମେସି। ଚିନି ପକ। ସୌରଭ ଏବଂ ଆରବ ନାମରେ ସମସ୍ତଙ୍କୁ ହର କଳାରେ 20-20 ଟଙ୍କା ପ୍ରଦାନ କରିଛନ୍। ହଁ। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସଦା ସର୍ବଦା ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ। ହରି ବୋଲ। ପିଲା, ତୁମେ କହେଲ ଯେ ବାପାକେ ଡାକ, ବାପା ଶୁନବେ ବଏଲ। ହଁ, କହିନି ପୁତା। କହେଲ ତ? ହଁ। ମୁଇଁ ତ ବାପାକୁ ଡାକଲି। ହଁ, ହଁ। ବାପା ମୋର୍ ଡାକେ ଟିକେ ଟିକେ ବି ନାଇଁ ଶୁନଲେ। ଏ ମା, ବିଲକୁଲ ନାଇଁ ଶୁନଲେ। ନାଇଁ ଗୋ। ବିଲକୁଲ ନାଇଁ ଶୁନଲେ। ହଁ। ଆଚ୍ଛା, ବାପା ସଙ୍ଗେ କିଏ ରହେସନ୍? ଏ ମା, ବାପା ସଙ୍ଗେ ଥିସି, ବାପା ସଙ୍ଗେ ବାପାର ବାଇକ୍ ଥିସି। ହଁ। ବାପା ସଙ୍ଗେ ମା ରହେସନ୍। ହଁ, ମା ଫେର୍ ରହେସନ୍। ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସରା ସେହି। ମା ସିନା ନାଇଁ ଶୁନଲେ, ବାପାକେ ଘାଏ ଡାକ। ଡାକ। ବାପା ଶୁନବେ ତ? ଶୁନବେ ଗୋ। ବାପା ସିନା ନାଇଁ ଶୁନଲେ, ମା କହେଲେ ଡାକ। ଶ୍ରୀ ଗଣେଶ ପୂଜା ଦେବ ମାଝୀ। କମିଟି, ଗଣେଶ ପୂଜା କମିଟି। ଗଣେଶ ଦେବ ମାଝୀ ଗୋ। ଓ, ମୁଇଁ ଗଣେଶ ପୂଜା କମିଟି। ଗମ୍ଭାରୀରୁ ଆସିଛନ୍ ଗୋ। ପିଲା, ଗମ୍ଭାରୀ। ଗମ୍ଭାରୀ। ଗମ୍ଭାରୀ, ଗମ୍ଭାରୀ ଗଛ। ଦେଖ। ବିଶ୍ୱ ବ୍ରହ୍ମାଣ୍ଡରେ କାହିଁକି ବ୍ରହ୍ମାଙ୍କର ମନ୍ଦିର ଏବଂ କାହିଁକି ମନ୍ଦିର ପୂଜା ପାଏ ନାହିଁ? ନାଇଁ ଗୋ। ପୂଜା କାଏଁ ଯେ ନାଇଁ ହୁଏ?